ሰላምትና ትብጽሓኩም ምትረይ ሞክሩም ደገኩም በርናምጅና ትታብዑ ለህሌኩም ሓይሳም መተቐብለት ቴሌቪዝዮን ኤርትርያ እንደትለይኮ ኣኽባር ቅድም ግልኩም ወክማል ሙድሄ ሰልፍ ለዓባይ ኣርእሱም። ፈርዕ ማሕበር ኣዋልድ ኣንሳት ኣቅሊም ዓንሰባ ኣሽቃሉ ቀየማ። ቅዋት ባሕር ኤርትርያ ግል ኣንፋሩ ምህነት ሃባ። እት ሙዴርየት ዳህላክ ሸትል ሸወራት ሰርገላ። ኣሜሪካ ወእርዱን ህድግ ወደያ። ሕርብ ግብለት ምውዳቕ ጸሓይ ሱርያ መትሻዕታር ሰበባ። እት ሜክሲኮ ብሰበብ ሕርያን ነዓር ልትከየለም። ኣርእስተ ኣኽባር ታብዑ ጸናሕኩም፣ እዚ ዲብ ተፋሲሉ። ማሕበር ኣዋልድ ኣንሳት ፈርዕ ኣቅሊም ዓንሰባ ቅድረት ኣንሳት እግል ጠወሮት ለገአ ኣካድም ፍገሪት ክምሰል ትረከበት ምኑ፣ ምን ዮም 24 እስከ 25 ዩንዮ እተ መዲነት ከረን ዲባ ለገብአ እጅትማዕ ትቀየመ። ለፈርዕ ምህነት ፈዛዓት ኣምር ዓፍየት ክምሰልሁማ ቅድረት እቅትሳድ ኣንፋሩ እግል ለዓቤ እት ስዕ ሙዴርያት እብ ሰበት ለወደዩ ጌማም እት መታብዓት ዓፍየት እማት ወእግሩዝ ኣደቀቦ ስያሰት ወእዳረት ዓቦት ክምሰል ሰጀለ ወድሐ። መስኡለት ለፈርዕ ኣሰይደ ኣምነ ሐሰን እተ ኣስመዐታ ከሊመት፣ ኣንሳት ለእቅሊም ካስባቱ ለህለያ ቅድረት ወፈዛዓት ገጽ ቀደም ወድየን ክም ሀላ እንደ ወደሐት፣ ነዘሞት ሐዳይስ ኣንፋር መታብዓት ሰልፈት መሻረከት ኣንሳት እት ሕርያን ደገጊት ወእት ሸንኮት ዐዋዲ ዴራይ ካድም ክምሰል ለአትሐዘ ላኪን ኣትፋቀደት። መሽተርከት እብ እንክረን ኣውለውያት ኣንሳት እግል ልትደረስ፣ ድዕፍ ነዘሞት እግል ልትፈረግ፣ ሰልፈት ለኢበልሰ ኣስባበን እግል ልትአመር፣ ዓምሳት ለልታከያ እት ከፈፍል መአሰሳት ዓፍየት እግል ልትደቀብ ለልብል ኣራእ ቀደመ። መስኡለት እዳረት ወማልየት ማሕበር ወጠን ኣዋልድ ኣንሳት ኤርትርያ ሰይዳ ዛይድ መስፍን እብ እንክራ፣ ቅድረት ኣካዲምየት ወምህነት ኣንፋር እግል ኣደቀቦት ልትከደም ክም ሀላ፣ ምህነት ለረክበያ መሻረከተን ወሀለዮተን እግል ልትደሌ፣ ናይ ኣንሳት እት መአንብታይት ትጃረት ወሐርስ መሓብር ክም ለአስሳ ውዴት ወክል ኣንሳይት እት ማሕበር እንደ ትፈረረት በክት ሽቅል እግል ትርከብ ኣትፋቀደት። ቅዋት ባሕር ኤርትርያ ምን ለትፈናታ ውሕዳት ለትፋገረው 60 ኣንፋሩ ለነዘመዩ ናይ ሰለስ ወርሕ ተእሂል ምህናት ተማ። ለምስል ቅስም ሐብረ ወተውዕያት ውዛረት ድፋዕ ብመትዓዋን ምን ዮም 15 ማርስ እስክ 16 ዩንዮ 2018 ለተህየባ ተእሂል ናሽፍ ወመትሐርካይ ስወር፣ ግራፊክስ፣ ሰሓፈት ወተውሲቅ ለሸምል ቱ። እት ዓደት ለመድሐራት ሀይአት ሐብረ ወተውዕያት ቅዋት ባሕር ኤርትርያ ካፕቴን እስቲፋኖስ ገብረሚካኤል ዲብ ኣስመዐ ከሊመት፣ ለተእሂል ኣተላላይ ናይለ መቅድረት ቆት በሸር ናይለ ቅወት ባሕር እግል ጠወሮት ክምሰልቱ እንደ ሸርሐት፣ መስተቅበል ዝያድ እግል ልትቀደም እግሉ ክምሰልቱመ ኣከደ። ተእሂል ለነስኦ ኣንፋር እተ ሀበው ረአይ፣ እህምየት ናይለ ተእሂል እት ኣምዕላይት ወራታቶም ዲብ ሸርሖ፣ እብ ሽቅል ትሉሉይ ክምሰል ጠውር ኣከደው። እት ደንጎባ እግል ፈዳብያን ጀዋኢዝ ፍንቱይ ክምሰል ተህየባ፣ እት ዓደት ለመድሐራት ሄነ ቃኢድ ሀይአት ኣርካን ቅዋት ባሕር ኤርትርያ ኮሎኔል መልኣከ ተክለማርያም ክምሰልሁመ ብዕዳም መስኡሊን ለፈርዕ ሓድራም ክምሰል ዐለው ተአመረ። እት ግንራሪብ ባሕር እዳረት ዳሕየት ጀምሂለ ሙዴርየት ዳህላክ ለትሸተለ ሸትል ሾራ በህለት ማንግሩብ እት ሓለት ሰኔት ክም ሀላ ተሐበረ። ወኪል ፈርዕ ውዛረት ርዝቅ ባሕር ዲባ ሙዴርየት ኣሰይድ ዓብዱ ጣሃ እግል ኤሪና ተሃበያ ሐብሬ፣ ለሽቅል ለሐውን ለጸንሐ ሸትል ሾራ ርሕ ክም በልስ እግል ውድየት ክምቱ እንደ ኣሸራ፣ እት እዳራት ደዋይሕ ድሕል ወዳህላክ ከቢርመ እንቡት ክምሰል ሀላ ሸርሐ። መጦር ለሸትል ሾራ ፈዛዓት ሸዐብ እብ ሰበት ሾራ እግል ወቀሎትመ ደርስ ልትሀየብ ክም ጸንሐ ወዶር ክም ወዳ እንደ ኣፍሀመ፣ ሸትል ሾራ ኣርድ ለለአገምል ሌጣ እንዴ ገብእ፣ እድዋር ወመናበረት እህምየት ሰበት ቡ፣ ስካን መራዐየት ወዱ እግሉ ክምሰል ሀለው ኣከደ። ስካን ሰማን እዳረት ደዋይሕ ምዴርየት ሎጎ ዓንሰባ ምስሎም እግለ ነብራ 141 ዓይላት ሸሆዳእ ዝያድ 74,000 ነቕፈ ሰዳይት ማል ወእግል 240 ዓይላት ሸሆዳእ ግራህ እሉ ክምሰል ሐርሰው ወኪል ኤሪና ኣተመረ። ለሰዳይት እዳራት ደዋይሕ መቀርካ 45,000 ነቕፈ፣ ደብረ ዓዲ ሃንስ 11,700 ነቕፈ፣ ዴዳ 1,240 ነቕፈ፣ ደቂ ሸሓይ 10,000 ነቕፈ፣ ቀራነ ኾዶ 6,685 ነቕፈ ለኣትፋግራ እት ሀለያ፣ ሐበላ፣ ጽላለ ወኣዴና ሄነ እት ሐርስ ወኣትሳንዮት ኣብያት ክምሰል ሻረከያ ለበጽሐተና ሐብረ ተአፍህም። ሙዲር ለሙዴርየት ኣሰይድ ኣብርሃም ሓጎስ እተሃበያ ሐብሬ፣ ሸዓብ እብ ኣፍራድ ልግባእ ወመዓያ ለአንበታየ ሰዳይት ዓይላት ሸሆዳእ እት ወቅት ሕዱድ ሌጣ እንዴ ኢልትሐጨር አተላላይ እግል ለህለ እሉ፣ እግለ ሰኒ ጉድዓት ላተን ዓኢላት ሄነ አርወሐተን ለቀድረ እተ አርደት እግል ትጥፋሕ እግሎም አትፋቀደ። መስኡል እዳረት ደዋይሕ መቀርካ አሰይድ ሚካኤል ተክለዝጊ እብ ተረቱ፣ እት ክል ሖል እግል ዓኢላት ሹሀዳእ ለትገብእ ሰዳይት እብ ፍንቱይ እት መደት ሐርስ ወአት እክል ክምሰል ተአተላሌ እት ለሐብር፣ ተትመጽእ ሰነት ዝያድ እግል ልሸቀ እግሉ ክምሰልቱመ ዲበ መናሰበት ሸርሐ። እት መዲነት መንደፈራ እብ ውዛረት ስያሐት ወዓፍየት ለትነዘመ እብ ዳፍዖት ለለዐዲ ሕማማት እብ ዓመት እብ ጅማዕ ለለዐዲ ህይ እብ ፍንቱይ ለረከዘት መሓደረት እግል 120 ሸቃላይ ሃይበት ክዳማት ተህየባ። መስኡል ዳፍዖት ወራቀቦት HIV ኤድስ ወብዕድ እብ ጅማዕ ለለዐዲ ሕማማት እት አቅሊም ግብለት አሰይድ በርሀ ከሰተ እተ ሀበየ ሐብሬ፣ አስባብ ወመደረት ናይለ ሕማም አሻይሩ ወብዕድ እበ ከስስ ተውድሕ ቀደመ። ሰይድ በርሀ እብ ተውሳክ፣ ደጉስ ናይላ እት ለዳህረት ደረጀት ክሪት ለህሌት ዛሂረት HIV ኤድስ እግል ዳፍዖት፣ ምዋጥኒን እብ ዓመት ሸቃለ ሃይበት ክዳማት ህይ ፍንቱይ ዶሮም እግል ለአግዱ ትፋና። መስኡለት መክተብ ውዛረት ሲሐት አቅሊም ግብለት አሰይደ አስመረት አብርሃ እብ ተረታ፣ ሀደፍ ለመሓደረት መንገፎ እት መአሰሳት ሃይበት ክዳማት ለከድሞ ሸቃለ ወመትነፈዐት እግል አከዶት ክምሰልቱ እት ሸርሕ፣ ኩሎም ሸቃለ እብ ዓመት እት ባራት ወሆቴላት ለሸቂ አዋልድ አንሳት ህይ እብ ፍንቱይ ፈዛዐተን እንዴ ወቀለያ መደጋግ እግል ሊደያ አትፋቀደት። እት ሽብህ መዲነት ገሉጅ ለዘልመት ዝላም ዐገብ እት መባኒ ወመምተለካት መደረት ክምሰል አጅሬት ወኪል ኤሪና አትአመረ። እበ እት ዮም 20 ዩንዮ ለዘልመት ዝላም አብያት ክም ወድቃ፣ ዘንኪ ናይ መድረሰት ካልኣይ ደረጀት ጀበል ሓምድ ክም ትገልዓ፣ ክምሰልሁመ ክጡጥ ካህረበት እቱ መደረት ክምሰል ጀሬት እንዴ ተአከረት ለበጽሐተነ ሐብሬ ተአፍህም። እብ ሰበብ መደረት ናይ እለ ብቆት እብ ካህረበት ለሸቄ መራክዝ ወዝዖት ማይ ሸቅሉ ክምሰል አትካረመመ ተአመረ። ሓይሳም መተቅብለትና ሐቆ እላ መትዓደይት ህይ አኽባር ካርጅ። ርኢስ አሜሪካ ዶናልድ ትራምፕ እት አምሪካ ናይ ክልኤ አምዕል ዝያረት ሽቅል እግል ሊዴ እት ዮም 26 ዩንዮ መዲነት ዋሽንግቶን ለአተ መልክ እርዱን እት መክተቡ እንዴ ትከበተዩ፣ እት ቀድየት ምግባይ ምፍጋር ጸሓይ እብ ዓመት ቀድየት በርናምጅ ነወዊ ኢራን ወፍጊር አሜሪካ ምነ እትፋቅየት እበ ከስስ ክምሰል ሀድጋ ትሸርሐ። ርኢስ ትራምፕ ሐቆለ ህድግ እተ ሀበየ ሸርሕ ሰሓፊ፣ አምሪካ ምን እትፋቅየት ነወዊ ኢራን ሐቆለ ፈግረት እት መንጠቀት ምግባይ ምፍጋር ጸሓይ ሄራር ዐቢ ክምሰል ሰጀለት ሐበረ። ምናተ ርኢስ ትራምፕ እግለ ዐዱ መርበይ ስታት ህድግ ሰላም እስራኤል ወፍልስጢን እግል ተአፍግር ክምሰልቱ ለሀበየ ሸርሕ ይሀላኒ። መልክ ዐብደላ ቀድየት እስራኤል ወፍልስጢን ሕሉል እንዴ ኢትረክብ እት መንጠቀት ምግባይ ምፍጋር ጸሓይ ሰላም እግል ትትመደል ክምሰል ኢትቀድር፣ ተሓልፈት ሳምን እት እርዱን ዝያረት ለወዴት ቻንስለር ጀርመን እታ ወደዩ ህድግ ሄነ ሻርሕ ክምሰል ዐለ ልትአመር። እብ አማት አላፍ ለተዐለበው ፍልስጢንይን ላጅኢን ክቱላም እታ ለህለው እርዱን፣ እት ሕሉል ክልኤ ደውለት ለአተርገዘ ህድግ ሰላም እስራኤል ወፍልስጢን እግል ልግበእ ቱ ለትትላከ። እት ግብለት ምውዳቅ ጸሓይ ሶርያ፣ ፍንገ ዴሽ ሕኩመት ወቅዋት መዓረደት እበ ገብእ ለህላ ነዓር፣ ዝያድ 45,000 ስካን አቅሊም ደርዓ አስክ እርዱን ክምሰል ለጅአው መነዝመት ምጅልስ ቅራን ሐበረት። ሕኩመት ሶርያ እተ መንጠቀት እባ ትወድዩ ለህሌት ህጁማት፣ አጀኒት ብዝሓም ለትረከቦ እቶም መደንይን ክምሰል ትቀተለው ለሐበረት መነዝመት ምጅልስ ቅራን፣ ዲበ አቅሊም ለልትረከብ ብዙሕ መአሰሳት ዓፍየት ሸቅለን ምን አትካረመያ ለአሬ ህጁማት ገብኦ አንፋር ራድኢት እግል ልርከቦ ለቴለል ውጡይ ክምሰል ኢኮን ወደሐት። ለነዓር ክምሰል ለህለዩ አተላላ ምን ገብእ ዕልብ ናይለ ለጅኦ ወለትሸዐተሮ ብዕጹፋት እግል ሊዚድ ክምሰልቱመ መነዝመት ምጅልስ ቅራን ዲበ አፍገረት ሸርሕ ሕብርት ህሌት። ሕኩመት ሶርያ እግለ ምስል እርዱን ወእስራኤል ዋረቱ ለህሌት አድብር ጎላን ለልትሓደድ አቅሊም ደርዓ እግል ራቀቦት ህጁም ሐዲስ እግል ትክሰት ክምሰልቱመ ልትአመር። ሕኩመት ሶርያ እተ አቅሊም ልትረከቦ ቅዋት መዓረደት ስልሖም እንዴ ከረው፣ እት ዐመልየት ሰላም ሶርያ እግል ልትሓበሮ እለ ለሰረረተ ምን ዐድ እግል ልፍገሮ አዋምር ክምሰል ሀበት ልትፈቀድ። ሜክሲኮ እት መንበት ወርሕ ዩልዮ ለገብእ ሕርያን ረአሰት እታ ትዳለ ለህሌት እቱ እዋን፣ እት ረአስ አንፋር ሐዛብ ሲያሰት፣ ርሹሓም አንፋር ምጅልስ ወሙደራእ መዲነት ለገብእ ጀራይም ቀትል ወህጁማት ዝያድ ክምሰል ትኬለመ እግል ሰብ መዝ አምን እንዴ ዘክረያ ዔማታት አክባር ሸርሐያ። እለ ልትሸራሕ ለሀለ ሰብ ሰልጠት ናይላ ዝያድ ክርን እግል ልርከቦ ክም ቀድር ወግም ለትከረአ እቶም ሕዝብ ሲያሲ እብ ህጁም አስለሐት እንዴ ትቀተለው ሐቆ ለትረከበው ቱ። ምን እሊ ተየልል ለፈርሀው ሰብ ሰልጠት ሜክሲኮ፣ መንገፎ ሲያሲይን እግል ትትሐፈዝ ለገብእ ወራታት አምን እግል ልደቀብ ሊከ ቅዱማም ሀለው። እብ አሳስ ለተቃሪር፣ ተውዕያት ሕርያን ረአሰት ደዓም እት ወርሕ ሰብተምበር ምን ለአነብት አስክ ዮም 12 ዩንዮ ሌጠ፣ 113 ሲያሲይን ክምሰል ትቀተለው ትሸረሕ ሀላ። መብዝሕ ምነ ጀረ ቀትል ሲያሲይን ተሕቂቅ ገብእ ምንመ ሀለ፣ አስክ እለ ምን ክም አጅረየ ዋድሕ ምንመ ኢኮን፣ እት ዐድ እባ ልትሐረኮ ሐሽምት ሙከደራት ጃሪ እግል ልግበእ ክምሰል ቀድር ላኪን ሰብ መዝ አምን ሜክሲኮ ለሐብሮም። ከግድም ሓይሳም መተቅብለትና አኽባር ዲብላ ታምም ሀላ፣ ምስላ ታርፍ ለሀላ በራምጃትና ህዬ ነሐድገኩም።